ଟିକେ ମନ ଧ୍ୟାନ ଦେଇକରି ଶୁଣୁଥିବ ବୋଲୁଛେ। ସତେ କେଁ ମାମୁଁ ଗୋ? ମନ ହେଉଛେ ଛନଛନିଆ। ମାମୁଁ ଗୋ, ଆରେ ନା କହ କହ ବୋଲି କେତେ ପଚାର। ଆରେ ନା ସାଙ୍ଗେ କହିଦେଉଛେ ଠିକଣା ମୋର। କହିଦେ, କହିଦେ, କହିଦେ। ଆର୍ ଶୁଣୁଥିବ କରେ କରେ, କହିଦେମି ଲାଡ଼େ ଗେରେ, ମାମୁଁ ଗୋ ମୋର। ନା ସାଙ୍ଗେ ଦେମି ତତେ ଗୋ ମାମୁଁ ମୁଇଁ ମୋବାଇଲ ନମ୍ବର। ମୋବାଇଲ ନମ୍ବର ଦେମି ଗୋ ମାମୁଁ। ଆରେ ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ପାଚଲା କେନ୍ଦୁ ଖାଇଛ? ପାଚଲା କେନ୍ଦୁ ଆମେ ନାଇଁ ଖାଉ। ମା କାଁ ଖାଇବ ଯେ? ଗୁଲଗୁଲଟା ଦେବୁ। ସତେ? ହଁ। ଗୁଲଗୁଲଟା ବୋଇଲେ? ଆରେ ଫାଲିଆଟା। ମା ଏଟା କେନ୍ତାଟା? ହେଟା ବୋଇଲେ ନାଇଁ ଶୁଣବା। ହଁ ଗୋ। ସେଉ ଛୁଆକେ ଅଙ୍ଗୁର ଅଙ୍ଗୁରା ଦବୁ। ସତେ କାଁ? ତାକତ ହେବା। ସତେ କାଁ? ହଁ, ହଁ। ମାମୁଁ ଗୋ, ତମେ ଖାଇ ନାଇଁ ପାର ଗୋ ପିଲା। କାହେଁ ଜାନଛ କାଁ? ଓ, ଲାଜ ନାଇଁ ରଖିଆ। ମାମୁଁ ଗୋ, ହର ନା କହ କହ ବୋଲି କେତେ ପଚାର। ଆର୍ ନା ସାଙ୍ଗେ କହିଦଉଛେ ଠିକଣା ମୋର। ଆର୍ ନା କହ କହ ବୋଲି କେତେ ପଚାର। ଆର୍ ନା ସାଙ୍ଗେ କହିଦଉଛେ ଠିକଣା ମୋର। ଆର୍ ଶୁଣୁଥିବ କରେ କରେ କହିଦେମି ଲାଡ଼େ ଗେରେ ମାମୁଁ ଗୋ ମୋର। ହେନ୍ତା ଯେନ୍ତା କରୁଛୁ, ହେନ୍ତା ହେଇଯାଇତା ବୋଇଲେ ଭଲ୍ ହେନ୍ତା। ମାମୁଁ ଗୋ। ନା ସାଙ୍ଗେ ଦେମି ତୋତେ ଗୋ ମାମୁଁ, ମୋବାଇଲ ନମ୍ବର। ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ଆର୍ ନାଇଁ ଯିବ ଭୁଲି ଗୋ ରସ ଡୁମେର। ଆର୍ ରସେ ରସା ଭରା ଗୋ ମୁଇଁ ଗୁଭା ମନ୍ଦାର। ଆର୍ ନାଇଁ ଯିବ ଭୁଲି ଗୋ ମୁଇଁ ରସ ଡୁମେର। ଆର୍ ରସେ ରସା ଭରା ଗୋ ମୁଇଁ ଗୁଭା ମନ୍ଦାର। ଆର୍ ଶୁଣୁଥିବ କରେ କରେ କହିଦେମି ଲାଡ଼େ ଗେରେ ମାମୁଁ ଗୋ ମୋର। ମାମୁଁ ଗୋ, ଇଟା ନ ଗୁଟେ ରସିଆ। ଇଟା? ହଏ। ହଁ, ହଁ। ମାମୁଁ ଗୋ। ନା ସାଙ୍ଗେ ଦେମି ତୋତେ ଗୋ ମାମୁଁ, ମୁଇଁ ମୋବାଇଲ ନମ୍ବର। ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ମାମୁଁ ଗୋ, ମୋର୍ ନାଁ ପଚରୁଥିଲ ନାଇଁ କାଁ? ହଁ, ହଁ, ହଁ। ମୋର୍ ନାଁ କାହେଁ ଜାନଛ କାଁ? ଆର୍ ଗଜେନ୍ଦ୍ର ଅଟେ ଗୋ ନାଁଟା ମୋର ବଡ଼ ବାହାଲରେ। ଥାନା ଅଟେ ରେଢ଼ାଖୋଲ ଗୋ ମାମୁଁ, ଜିଲ୍ଲା ଅଟେ ସମ୍ବଲପୁର। ଆର୍ ଗଜେନ୍ଦ୍ର ଅଟେ ଗୋ ନାଁଟା ମୋର ବଡ଼ ବାହାଲରେ ଘର। ମୋର୍ ଥାନା ଅଟେ ରେଢ଼ାଖୋଲ ଗୋ ମାମୁଁ, ଜିଲ୍ଲା ଅଟେ ସମ୍ବଲପୁର। ଆର୍ 7077091999, ମୋର୍ ତ ନମ୍ବର, ମୋର୍ ତ ନମ୍ବର। ମାମୁଁ ଗୋ। ଆଗୋ, ଆଗୋ। ହଁ। ମୋବାଇଲ ନମ୍ବର ଦଉଛୁ ତୁ, ଭଲ୍ କରୁଛୁ। ହଁ। ହେଲେ ସୁଇଚ୍ ଅଫ୍ ନାଇଁ କରିବୁ, ବିଜି ନାଇଁ ବତାବୁ। କାଁ ହେଲା ଯେ? ଲିଷ୍ଟରେ ନାଇଁ ପକାବୁ। ସତେ? ଯେତେବେଲେ କଲ୍ କଲେ ଲାଗୁଥିବାର କଥା। ହଁ, ହଁ। ଆମର ପଣ୍ଡା ଆଜ୍ଞା ସାଙ୍ଗେ ସେମାନେ କଲ୍ କରେ ପାରେ, ମୁଇଁ ପାରେ, ଦୁଇ ଲୋକ ପାରେ ପାରେ। ପଣ୍ଡା ଆଜ୍ଞା ତ ରାତ କଧିଆଟା ଗୋ ମାମୁଁ। କାଁ ବୋଲଛୁ କି? ଖାଲି ଶୁଇ ପଡ଼ସନ୍। ଏ କଥି। ହଏ। ପେଟ୍ ପେଚେଇ ପରେ ଯାଇସି। ଆର୍ କାଲି କେନ୍ତା ସେ ପେଟ୍ ପେଚେଇ ଗଲା? ସତେ? ହଁ। ହେନ୍ତା ନାଇଁ ଗୋ ମାମୁଁ। ହଁ। ନା ସାଙ୍ଗେ ଦେମି ତତେ ମୋବାଇଲ ନମ୍ବର। ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ଛିନା ଚକା। ଟୋକା ଦେଖି ବୁଲି ଆଇବ ମା ଆମରି ଘର। ମାମୁଁ ଗୋ, ମନା ହେଲା କି ନାଇଁ ଗୋ? ମନ ନାଇଁ ହେଲା। ମା, କେନ୍ଟା କହେମି ଯେ? ଇଟା ତୋର ବାରିଆଡ଼େ ରଖି ଯାଇଥିବୁ ନା। ମା, କେନ୍ଟା କହେମି? ଇନରଟା କହ। ଇନରଟା ବୋଲେ? ଇ ତେଜନଟା କହ। ତେଜନଟା ବୋଲେ? ଯେନ୍କେ ନେଇ ଆଇଛୁ। ହଏ, ହଏ। ଇନର ନା କହ। ମା, ଇନରଟା ବୋଲେ କେନ୍ଟା ବୋଲଛେ? ହେଟା ଗଲା ନାଇଁ ସୁନବା ବା। ନାଇଁ ଗୋ। ଇନରଟା କହ ବୋଲଛେ। ଇନରଟା ବୋଲେ ଭଲସେ କହ। ଆଁ? ମୁଇଁ ତ କେତେ ଇନେ ଇନେ ରହିଛି। ଇନେ ରହିଛୁ? ହଁ। କାର୍ ସାଙ୍ଗେ ରହିଛୁ? ମା ଗୋ, ହେ ପଣ୍ଡା ଦାଦା। ପଣ୍ଡା ଦାଦା? ହେନ ମନ ଦେଇଦେଲୁ ନା? ଯେ ମାମୁଁ ଗୋ, ଇନରଟା ବୋଲେ ସେ ଆଧାର କାର୍ଡ କଥା ପଚରୁଛ କାଁ ବୋଲୁଛେ? ମା, କେନ୍ଟା ଯେ? ଇ ଶ୍ରମ କାର୍ଡ। ମା ଗୋ, ହେଟା କହେମି? ମା ଗୋ, ଏକାଥରକେ ପଚରେଲେ ନାଇଁ ହେତା? ଥରେ ଥରେ ନା କେତେଥର କହେମି ବୋଲୁଛେ? ସତେ କାଁ? ମାମୁଁ ଗୋ, ମା ଗୋ, ଟିକେ ମନ ଧ୍ୟାନ ଦେଇକରି ଶୁଣୁଥିବ ଗୋ ମାମୁଁ। ଶୁଣୁଛେଁ ରେ। ମାମୁଁ ଗୋ, କାହେଁ ଜାନଛ କାଁ? ଟିକେ ମୋର୍ ନାଁ କାଁ କହିଦେମି ମାମୁଁ, ଟିକେ ମନ ଧ୍ୟାନ ଦେଇକରି ଶୁଣୁଥିବ। ନାଇଁ ହେଲା ବୋଲି ନାଇଁ କହେବ ଗୋ ମାମୁଁ। ହେଲା, ହେଲା ବୋଲମି। ସତେ କାଁ? ନାଇଁ ହେଲା, ନାଇଁ ହେଲା ବୋଲମି। ଯେ ମାମୁଁ ଗୋ, କାହେଁ ଜାନଛ କାଁ? କାହେଁ ଯେ? ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ହେ ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ଟିକେ ମନ ଧ୍ୟାନ ଦେଇକରି ଶୁଣୁଥିବ ଗୋ ମାମୁଁ। କାହେଁ ଜାନଛ କାଁ? ମାମୁଁ ଗୋ, ମା ଗୋ, ଇ ଦେଖିଆ ଖାଲି ବୁଝୁଛ, ଇ। ରହ ରେ, କୁଚଲା ବୋଲେ କେନ୍ତା ହଲି ଦେସୁ? ମାମୁଁ ଗୋ। ମାମୁଁ ଗୋ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ଆଜି ଜନ୍ମ ବୃତ୍ତାନ୍ତର କଥା ସବୁ କହେମି ଗୋ ପିଲା, ଖୁଲି କହେମି। ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, ଶୁନ ଗୋ, ଶୁନ ଗୋ, ଶୁନ ଗୋ, ମୋର ଜନ୍ମ କାହାଣୀ। ମାମୁଁ ଗୋ, କାହେଁ ଜାନଛ କାଁ? ମୋର୍ ପିତା ନା, ମୋର୍ ମାତା ନା କାଣା ଜାନଛ କାଁ? ମାମୁଁ ଗୋ, ମାତା ଜଟିଲା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ଭାଇ ବହିନ ତିନଟା ଆମେ ହେଇଛୁ ଜନମ। ଭାଇ ବହିନ ତିନଟା ଆମେ ହେଇଛୁ ଜନମ। ଆଗୋ! କାଁ ହେଲା ଗୋ? ତିନଟା ବୋଲେ ନାଇଁ ହୁଏ। କାଁ ହେଲା ଯେ? କିଏ କିଏ ଗୁଟା ଗୁଟା କହବୁ। କାଁ ବୋଇଲା? କିଏ କିଏ ଗୁଟା ଗୁଟା କହେବୁ। ମା ଗୋ, ହେଟା ବି କହେମି। ନାଇଁ ନା ହୋ ପଡ଼ା ଆଜ୍ଞା। ତିନଟା ବୋଲେ ହେବା? ପହେଲା କାଁ ନ ଜାନମା? ସତେ? ହଁ, ମାମୁଁ ଗୋ, ମୁଇଁ କହିଦେମି ଗୋ ପିଲା। ହଁ, ହଁ, ହଁ। ଟିକେ ମନ ଧ୍ୟାନ ଦେଇକରି ଶୁଣୁଥିବ। ପହେଲା ମୋର୍ ଦିଦି ଯଶୋଦା ଗୋ ମାମୁଁ। ହଁ, ହଁ, ହଁ। ତାପରେ ମୋର୍ ଦାଦା ଚନ୍ଦ୍ରସେନ। ଆଚ୍ଛା, ଆଚ୍ଛା। ଆର୍ ମୁଇଁ ସାନଟା ଗୋ। ତମେ ସେ ସାନଟା? ହଁ, ହଁ। ଓହୋ, ଏଣିକି ଛୁଟେଟା? ହଏ ଗୋ ମାମୁଁ, ମୁଇଁ ସାନଟା ଗୋ ମାମୁଁ। ହଁ, ହଁ, ହଁ। କାହେଁ ଜାନଛ କାଁ? ହଁ। ମାତା ଜଟିଲା, ପିତା ସେ ଭଦ୍ରସେନ ଗୋ, ପିତା ସେ ଭଦ୍ରସେନ। ତିନଟା ଆମେ ହେଛୁ ଜନମ। ଭାଇ ତିନଟା ଆମେ ହେଛୁ ଜନମ। ଆର୍ ପହଲା ହେଲା ଯଶୋଦା ଗୋ, ସେ ବଡ଼ଖା ନାନୀ ଗୋ ମାମୁ, ସେ ବଡ଼ଖା ନାନୀ। ଆର୍ ପହଲା ହେଲା ଯଶୋଦା ଗୋ, ସେ ବଡ଼ଖା ନାନୀ ଗୋ ମାମୁ, ସେ ବଡ଼ଖା ନାନୀ। ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ମାମୁ ଗୋ, ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ମାମୁ ଗୋ, ପହଲା ମୋର୍ ଦିଦି ଯଶୋଦା କଥା କହିଦେଲି ଗୋ ମାମୁ। ହଁ, ହଁ। ତାପରେ ମୋର୍ ଦାଦାର କଥା କହିଦେମି। ମୋର୍ ଦାଦା ଗୋ ମାମୁ, କେତେବେଲେ ଘରେ ନାଇଁ ରହେ ଗୋ। ହଏ, ହଏ, ହଏ। ସବୁବେଲେ ଗୋ ମାମୁ, ଯେତେବେଲେ ଦେଖ ସେ ଗାଈ ଗୁଠେ ଜଗିଥିସି ନ। ଆଚ୍ଛା, ଆଚ୍ଛା, ଆଚ୍ଛା। ହଏ, ହଏ। ହଏ। କାହିଁ ଜାନଛ କା? ବହୁ ରାଧିକା ଦାଦା, ସେ ଚନ୍ଦ୍ର ବୀର ଗୋ ଦାଦା, ସେ ଚନ୍ଦ୍ର ବୀର। ସବୁବେଲେ ଗାଈ ଗୁଠେ କରିଛେ ଘର, ସବୁବେଲେ ଗାଈ ଗୁଠେ କରିଛେ ଘର। ହଁ। ହେ, ଜମି ବାଡ଼ି ସବୁ ପଡ଼ିଆ ପଡ଼ି ଯାଉଥିବା। ହଁ? ଆମକୁ ଭା ଯତ ବୋଲେ ନାଇଁ କରତୁ। ସତେ? ହଏ। ଏନ୍ତା ନାଇଁ ଗୋ ମାମୁ। କାଁ ହେଲା ଯେ? ମୋର୍ ଦାଦା ଆଇସି ଗୋ ମଝିରେ ମଝିରେ। ଏ ଭଲା ମେଢା ଉପରେ ପଡ଼ିଛେ। ହଁ। ମାମୁ ଗୋ, ବହୁ ରାଧିକା ଦାଦା, ସେ ଚନ୍ଦ୍ର ବୀର ଗୋ ଦାଦା, ସେ ଚନ୍ଦ୍ର ବୀର। ସବୁବେଲେ ଗାଈ ଗୁଠେ କରିଛେ ଘର, ସବୁବେଲେ ଗାଈ ଗୁଠେ କରିଛେ ଘର। ଆର୍ ମୋର୍ ନାମ କୁଟିଲା ବିପିନ, ଲେଖିଛେ ଜାନି ଗୋ ବିପିନ, ଲେଖିଛେ ଜାନି। ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ମାମୁ ଗୋ, ଶୁନ୍ ଗୋ, ଶୁନ୍ ଗୋ, ଶୁନ୍ ଗୋ, ମୋର ଜନ୍ମ କାହାଣୀ। ମାମୁ ଗୋ, ମନା ହେଲା କି ନାଇଁ ଗୋ? ମନା ହେଲା କି ନାଇଁ ବୋଲଛି? ହେଲା, ହେଲା। ଆଁ? ହେଲା? ହଁ। ହେଲା ବେଲେ ଗୋ ମାମୁ, ତମେ ଯେନ୍ତା ମତେ ଗୁଟେ କଥାଟେ ପଚରାଲ, ହଁ, ହଁ। ମୁଇଁ ବି ତମକେ ଗୁଟେ କଥାଟେ ପଚରାମି ବୋଲୁଛେ। ଏ ମା, ମତେ ଫେନ୍ କାଣା ପଚରାମି? ମା, ମୁଇଁ ଜାଣେ ପଚରେ। କେନ୍ତା ଗା? ଯେ ନା ଗୋ, ମୋର୍ ବହୁକେ ଦେଖିଛ କାଇଁ ବୋଲୁଛେ। ମୋର୍ ବହୁକେ ଦେଖିଛ କାଇଁ ବୋଲୁଛେ। ହଁ। ତାର ବହୁ ତ ବହୁ। ହଏ ଗୋ। ତାର ନାଁ, ତାର ଗାଁ। ହଁ, ହଁ। ଆର୍ ତାର ସେଟା ଗଲା ନାଇଁ ଦେଖି ରେ ମା। ଦେଖ ତ ଭାଇ ଖାଇ କାହିଁ ଗଲା ଯେ, ମୁଇଁ ଖୁଜି ଖୁଜି, ଖୁଜି ଖୁଜି ଅଥା ହେଇଗଲି ନା ଗୋ ମାମୁ। ହେ, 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 ପୁଡ଼ା ଆଜ୍ଞା ସାଙ୍ଗେ ଯାଇଥିବା ବୁଲି। ସତେ। ହଏ ଗୋ। କାହିଁ ଗଲା ବୋଲୁଛେ ଭାଇ ଖାଇ। ଡାକି ଡାକ, ଡାକି ଡାକ। ଯେ ନାଲ ବହୁ ଲୋ ବହୁ। ଦେଖ ତ ଏ ଭାଇ କାହିଁ କାହିଁ ଗଲା ଯେ, ଖୁଜି ଖୁଜି ଅଥା ହେଇଗଲି ନା ଗୋ ମାମୁ। ତାର ବହୁ ଯାଇଥିବା, ଫିଲ୍ମ ଦେଖି ଯାଇଥିବା। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ଆରେ କେନକେ ଗଲି ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ଯେ ବହୁ ଲୋ। ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ମାମୁ ଗୋ, ହେ ଧନ ଆରେ, ଆରେ, ଆରେ ମୋର ବହୁରାନୀ। ଧନ ଆରେ, ଆରେ, ଆରେ ମୋର ବହୁରାନୀ। ଆରେ କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ଆରେ କେନକେ ଗଲୁ ଏକଲା କରି, ନାଇଁ ପାରିଲି ଜାନି ରେ, ନାଇଁ ପାରିଲି ଜାନି। ହେ ଧନ ଆରେ, ଆରେ, ଆରେ। ଯେନ୍ ନେଇ ନା ପଣ୍ଡା ଆଜ୍ଞା ସାଙ୍ଗେ। ହଏ, ହଏ। ଆର୍ ତାଙ୍କର ସାଙ୍ଗେ ସୁଟିଂ କରାସି ବୋଲଛି। ହେ ପିଲା ତ ଉତ୍ପାତିଆଟା। ଯିବୁ ଭା, ଟ୍ରେନିଂ ନେବୁ। ମାଗୋ, ଖାଲି ଚିପି ମୁଣ୍ଡାସନ୍ ଏମାନେ। ହେ, ଲାଗୁଥିବା ଚିପିଲା ବେଳେ। ଲାଜ ନାଇଁ ରଖିଆ। ଅରେ ଖାଲି ହଁ କରିଦ। ମାମୁଁ ଗୋ, ମାମୁଁ ଗୋ, କାହିଁ ଜାନଛ କାଁ? ମୋର୍ ବହୁ କେନ୍ତା ଦେଖାଯାଏ ଜାନଛ କାଁ? ହଁ, ହଁ। ହେ ତାର୍ କଜଲ ମକା ସପୁରଟା ଝୁମକା ଲଗା ପରି, ଇ ବାଉଁଶ କାନଲିଆ ଗୁସା ପେନ୍ଧବା ଦଶରୀ। ତାର୍ କଜଲ ମକା ସପୁରଟା ଝୁମକା ଲଗା ପରି, ଇ ବାଉଁଶ କାନଲିଆ ଗୁସା ପେନ୍ଧବା ଦଶରୀ। ମାମୁଁ ଗୋ, ଆର୍ ସମୟ ନାଇଁ ନ ଗୋ ମାମୁଁ, ଆର୍ ସମୟ ନାଇଁ ନ ଗୋ ମାମୁଁ, ମୁଇଁ ଯାଉଛେଁ ନ। ହଁ, ହଁ। ଆର୍ ମୋର୍ ବହୁକେ ଦେଖିଲେ ତମର ସୁରୁ ନନୀ ନୁରୁଥିଲେ ବୋଲି କହେବ। ହଁ, ହଁ। ଆର୍ ଯିମି ନ ଗୋ ପିଲା, ମତେ ଟିକେ ନେଇ ଛାଡ଼ ନ। କାଣା କହେଲୁ? ମୁଇଁ ଯିମି ନ, ମତେ ଟିକେ ନେଇ ଛାଡ଼ ନ ବୋଲଛେ। ଯିବାଟା ଯିବୁ ସତ୍ କଥା। ହଁ। ହେଲା, ଗାଡ଼ି ଖରାପ ଅଛେ ରେ ମା। ସତେ? ହଁ। ମାମୁଁ, କାଁ ହେଇଛେ ବୋଲଛେ? ହଁ? ଟିକେ ଜଲଦି ଜଲଦି ନେଇ ଚାଲ, ସମୟ ହେଲା ନ ଗୋ ମାମୁଁ। ପଞ୍ଚର ହେଇଯାଇଛି। ସତେ? ହଁ। ହେ ମୋର ପିଲା ଡ୍ରାଇଭର। ହେ ପିଲା ଜଲଦି ଜଲଦି ଚଲା ନ ଗାଡ଼ି ମା ହେଡ଼ା ଉଚୁର। କାଁ ହେଲା ଯେ? ହେ ମୋର ବସ 16-17। ହେ ମତେ ଲାଗୁଛେ ଗଡର ଡର। ମାମୁଁ ଗୋ, ହେ ପିଲା ଜଲଦି ଜଲଦି ଚଲା ନ ଗାଡ଼ି ମା ହେଡ଼ା ଉଚୁର। ମାମୁଁ ଗୋ, ହେ ମୋର୍ ମାମୁଁ ଗୋ ମୋର, ହେ ମୋର୍ ପିଲା ଡ୍ରାଇଭର, ହେ ମୋର୍ ମାମୁଁ ଗୋ ମୋର, ହେ ମୋର୍ ପିଲା ଡ୍ରାଇଭର, ହେ ପିଲା ଜଲଦି ଜଲଦି ଚଲା ନ ଗାଡ଼ି ମା ହେଡ଼ା ଉଚୁର। ହେ ପିଲା ଜଲଦି ଜଲଦି ଚଲା ନ ଗାଡ଼ି ମା ହେଡ଼ା ଉଚୁର। ହେ ପିଲା ଜଲଦି ଜଲଦି ଚଲା ନ ଗାଡ଼ି ମା ହେଡ଼ା ଉଚୁର। ବୋଲୁଛେ। କାଁ ବୋଲୁ? ଯିମି ନ ଗୋ ମାମୁ। ଯା। ସତେ? ହଁ। ଅନ୍ଧାର ରାତି ହେଇଛେ ବୋଲୁଛେ। ଏଣେ କେ ଡରୁଛୁ? ଆଜିକାର ଅନ୍ଧାର ରାତି ଲାଗୁଅଛେ ଡର, ଆର୍ ଉତ୍ପତିଆ ପିଲାମାନେ ରଖିଛ ନଜର। ହେନେଇ ଛାଡ଼, ହେନେଇ ଛାଡ଼ ମୋର୍ ମାମୁ ଗୋ ମୋର, ତୁମକୁ କରୁଛେ ଲକ୍ଷେ ଜୁହାର। ଗର୍ଭବତୀ ହ ରେ ମା। ଗର୍ଭବତୀ ହ। ସତେ? ହଁ। ରଇଖିଆ। ମାମୁ ଗୋ, ଆଜିକାର ଅନ୍ଧାର ରାତି ଲାଗୁଅଛେ ଡର, ଆଉ ଉତ୍ପତିଆ ପିଲାମାନେ ରଖିଛ ନଜର। ଆଜିକାର ଅନ୍ଧାର ରାତି ଲାଗୁଅଛେ ଡର, ଆଉ ଉତ୍ପତିଆ ପିଲାମାନେ ରଖିଛ ନଜର। ହେନେଇ ଛାଡ଼, ହେନେଇ ଛାଡ଼ ମୋର୍ ମାମୁ ଗୋ ମୋର, କରୁଛେ ଲକ୍ଷେ ଜୁହାର। ହେନେଇ ଛାଡ଼ ମୋର୍ ମାମୁ ଗୋ ମୋର, ତୁମକୁ କରୁଛେ ଲକ୍ଷେ ଜୁହାର। ମାମୁ ଗୋ, କାହେଁ ଜାନଛ କାଁ? ହଁ। ଯବାନୀ ଜୀବତୀ।